วัสดีครับผม วันนี้นะครับผม ทางศูนย์สมุนไพรให้ชีวิตนะครับ บริษัทแฮปปี้ 99 นะฮะ ได้มีโอกาสนะครับผม รับผู้ที่มีปัญหาสุขภาพนะครับผม อีกหนึ่งรายนะฮะ ที่มาจากทาง สปป ลาวนะครับผม เป็นน้องคนนี้นะครับผม ที่มีปัญหาสุขภาพทางด้านเกี่ยวกับมะเร็งเม็ดเลือดขาวเนาะ สวัสดีครับคุณพี่ ครับ เป็นอะไรกับคุณน้องคนนี้ครับ เป็นพ่อ เป็นพ่อเนาะ ໂດຍ แล้วอาการป่วยของน้องคนเนี้ย ที่เป็นเกี่ยวกับมะเร็งเม็ดเลืອດຂາວນີ້ ເປັນມາกี่ປີແລ້ວຄັບ ຕັ້ງແຕ່ປີໄຫນ? ໂຕນີ້ກະແຕ່ກ່ອນກະບໍ່ທັນໄດ້ຮູ້ເນາະ ແຕ່ວ່າ ໄມ່ຮູ້ ໂດຍ ທີ່ຮັກສາຢູ່ທາງ ກະບໍ່ຮູ້ວ່າລາວເປັນມະເຮັງເມັດເລືອດຂາວນະ ຄັບຜົມ ແຕ່ວ່າພໍມາໄດ້ ລາວອາຍຸລາວໄດ້ຢູ່ 9 ປີກວ່າແລ້ວເນາະ ກະເລີຍມີໝູ່ພວກວ່າ ມາຮັກສາທາງໂຮງບານໃຫຍ່ທາງໄທລອງເບິ່ງດູຈັ່ງຊີ້ນະ ກໍເລີຍ ກະເລີຍຕັດສິນໃຈມາກັບໝູ່ ມາຮັກສາໂດຍຄຳແນະນຳຈາກເພື່ອນ ແນະນຳມາທີ່ໂຮງພະຍາບານແຫ່ງໜຶ່ງໃນປະເທດໄທເນາະ ໂດຍ ແລ້ວກໍໄດ້ຕວດວິນິດໄສແລ້ວ ໂດຍ ໝໍເຂົາບອກວ່າເປັນ ເປັນມະເຮັງເມັດເລືອດຂາວ ມະເຮັງເມັດເລືອດຂາວ ໂດຍ ຄັບ ຕັ້ງແຕ່ປີໄຫນຄັບທີ່ເຂົ້າມາໃນໄທ? ກະຮູ້ສຶກວ່າເດືອນມີນາປີ 58 ບໍ່ ປະມານ ມີນາຄົມປະມານ 58 ເນາະ ມາເຖິງນີ້ກໍປະມານຍ່າງເຂົ້າປີທີ 3 ແລ້ວ ໂດຍ ໃຊ່ໄໝຄັບ? ໂດຍ ສຳລັບວັນນີ້นะครับ ເປັນວັນແລກນະຮະ ທີ່ອາຈານເຈົ້າວະລີໃຊ່ໄໝຄັບ ທີ່ແນະນຳມາໃຊ່ໄໝຄັບ? ອໍ ນ້ອງຄົນນີ້ເນາະ ນ້ອງຄົນ ນີ້ ນ້ອງຊື່ອະໄລນະຮະ? ຊື່ເອ ນ້ອງເອນະຮະ ຈາກນະຄອນຫຼວງວຽງຈັນ ແນະນຳຄຸນພີ່ເຂົ້າມານະຄັບຜົມ ພານ້ອງມາເຂົ້າຮ່ວມໂຄງການຟື້ນຟູສຸຂະພາບຟຣີ ດ້ວຍຜະລິດຕະພັນເສີມອາຫານແຮບປີ້ວັນ ເປັນໂຄງການຊ່ວຍເຫຼືອຟຣີຂອງທາງບໍລິສັດນະຄັບ ໂດຍໄດ້ຮັບການສະໜັບສະໜູນຈາກທ່ານປະທານພະຍົງ ພູມເຢັນ ແນະນຳຊື່ນິດໜຶ່ງຄັບ ແນະນຳຊື່ນ້ອງເຂົານິດໜຶ່ງ ຢູ່ທີ່ໄຫນ? ສະບາຍດີ ຂ້ອຍເປັນພໍ່ຂອງນາງໄພເນາະ ຊື່ຕອງ ຢູ່ບ້ານໜອງບົງ ເມືອງທຸລະຄົມ ແຂວງວຽງຈັນ ບ້ານໜອງບົງ ໂດຍ ເມືອງທຸລະຄົມ ແຂວງວຽງຈັນ ແຂວງວຽງຈັນນະຄັບຜົມ ແລ້ວນ້ອງແກຊື່ອະໄລຄັບ? ນີ້ລູກສາວຊື່ໜູໄພ ນ້ອງໜູໄພ ໂດຍ ນະຄັບ ອາຍຸກີ່ປີແລ້ວຄັບຕອນນີ້? 12 ປີ ອາຍຸ 12 ປີ ແຕ່ວ່າປ່ວຍເປັນບັນຫາກ່ຽວກັບລະບົບເລືອດນີ້ມາຕັ້ງແຕ່ກີ່ປີຄັບ? ກ່ອນກະຄືໄປກວດກະບໍ່ໄດ້ກ່ຽວກັບເລືອດ ກະຄືຊ່ວງມາໂຮງບານໄທນີ້ແຫຼະເນາະ ກະຄືໄດ້ມາໃສ່ເລືອດໃສ່ຫຍັງນະ ຄັບ ສຳລັບວັນນີ້ນະຄັບ ເປັນວັນແລກນະຄັບ ຕອນທີ່ເຮົາຈະຮັບນ້ອງໄພເນາະ ໂດຍ ເຂົ້າຮ່ວມໂຄງການຟື້ນຟູສຸຂະພາບຟຣີດ້ວຍຜະລິດຕະພັນເສີມອາຫານແຮບປີ້ວັນນະຄັບ ລໍຕິດຕາມຊົມຄລິບໜ້ານະຮະ ໂອກາດໜ້າເຮົາຈະມາຕິດຕາມນ້ອງເຂົາທີ່ນະຄອນຫຼວງວຽງຈັນອີກທີໜຶ່ງ ສຳລັບຄລິບນີ້ ຜົມສັງຄົມແຮບປີ້ວັນ ພ້ອມທີມງານນະຮະ ຂໍລາທ່ານຜູ້ຊົມໄປກ່ອນ ສະຫວັດດີຄັບ.